ມາຍສູງເຖິງພີ່ນ້ອງຜູ້ປັນແຮງເຮົາເຂົາ ທີ່ໃນຊ່ອງຢູທູບເຮົາຂ້າ ສີເລີນມ່ວນໃນຕັ້ງເສັງຢູ່ຂ້າອໍ. ມື້ນີ້ແຕ່ກໍຕຶກຍາມແມ່ນໃນວັນທີ 5 ເດືອນທັນວາ 10 ປີ 2025 ໃນຕອນການຂ່າວເງົາ ເງົາລາຍໂຕເມືອງເຮົາຂ້າວັນມື້ນີ້ ຂ້າເຮົາຕຽວຕັ້ງຂ່າວເງົາ ເງົາລາຍການສຶກການເມືອງ ທີ່ໃນເມືອງໃຕ້ ທີ່ໃນເມືອງໂຮມຕຸມ ຫຼາຍໆຫົວຂໍ້ຂ່າວເສ ທີ່ມາສືບດ່ວນແນປັນພີ່ນ້ອງເຮົາເຂົາຖ່ອມຍິນຈ້ອມກັນກວ່າຂ້າອໍ. ອັນຕັ້ງສຸດເຮົາຂ້າອັນກັນກວ່າຖ່ອມຍິນດ້ວຍຂ່າວເງົາ ເງົາລາຍປາງຕຶກທີ່ໃນເມືອງໃຕ້ປະທ່ອງ ເງົາລາຍປາງຕຶກທີ່ໃນໃຈເວງຈອກແມ. ໄວເສຊຶກມານກຸມກຳໄດ້ຂຶ້ນເວງຈອກແມ ເຍົາຊຶກປລອງກໍ TNLA ຊຶກປລອງ TNLA ຢື້ໝາກຊອດໃສ່ໃນເວງຈອກແມເສ ຕົກໃສ່ທີ່ວັດສວນທຳກຽງຢອດ. ໄວເສທັບຊຶກມານເຂົາຂຶ້ນຊິມໄລ່ເວງຈອກແມເຍົາເສ TNLA ໄລ່ຖອຍປາຍອອກເວງກວ່າເຍົານັ້ນ. ເມື່ອວັນທີ 3 ເດືອນທັນວາ 10 ປີ 2025 ໃນຊຶກປລອງ TNLA ຢູ່ທາງພາຍອອກເວງເສ ປ່ອຍໝາກຊອດ 120 mm ໃສ່ໃນເວງຈອກແມ ໃນຄົນຈອກແມເຂົາລາດໃນໜັງໃນ. ວັນທີ 3 ເດືອນອອກໂທບາ ຄາວຍາມໄວວັນ 1 ໂມງ ມີໝາກລົງຕົກໃສ່ວິຫານສວນທຳກຽງຢອດໃນເວງຈອກແມເສ ເຕີຍາກຽງມີຫຼອງລູກກອຍກຳພອງເສດາ. ສັງຂາເຈົ້າແລຄົນເມືອງໄດ້ບາດເຈັບນັ້ນແຕ່ອຳມີ ກອບວ່າເຈົ້າເສຍເຂົາໄດ້ເອົາລູກຮຽນເຈົ້າສັງຂາເຂົາເຈົ້າຄ້າຍໄວ້ອ່ອນຕັ້ງເຍົາໄດ້ຮູ້ໜັງໃນ. ເມື່ອວັນທີ 3 ຍາມກາງໃນນັ້ນກໍຕັ້ງປອກ 1 ລູກອົດ ແລະ ຕັ້ງປອກ 7 ປອກ 9 ຈັ່ງໃດກໍໝາກມາຕົກໃສ່ຢູ່ເໝືອນກັນຂ້າ. ລອງຕຸ້ມເຕີທີ່ຢູ່ດ້ານເຊົາເຮືອນເຢນັ້ນແຕ່ກໍລາຍໂຫຍ່ອຍມັນອຳໄປໄດ້ຮູ້ຈ້ອມວ່າໃນ. ເມື່ອຫຼຽວທັບຊຶກມານເຂົາກຸມກຳໄດ້ໃນເວງຈອກແມ ແລະ ຮິມຮອມມັນໝອກ 90 ເປີເຊັນປາຍເສ. ເຈົ້າອັນກຶດເຫຼືອເຈົ້ານັ້ນແຕ່ໄດ້ຮູ້ວ່າຝ່າຍທັບຊຶກມານເຂົາຕຶກສືບພຽວໜ້າລິນໄວ້ຢູ່. ແປກຊ້ຳວ່າທັງສອງຝ່າຍອຳໄປໄດ້ຢື້ເສຕາ ເຕໄດ້ວ່າທັບຊຶກລຸກຟື້ນປ່າໃຕ້ TNLA ເຂົາໄປອອກໃນເວງຈອກແມຕັ້ງເສັງກໍເປັນໄດ້. ດ້ວຍແຕ່ໄລ່ໂຄຊຶກເຂົາໄວ້ເສ ມົກເຊົາໄວ້ຢູ່ກ້ອຍ ຄົນພື້ນທີ່ເຈີອັນປອກເຮືອນກໍໃຄ່ໃຫ້ອ່ອນກັນຢ້ຽນໃຈເສ ເປີດດ້ວຍເງົາລາຍແທງໂຈແກັບເສກຳວ່າໃນ. ຍ້ອນເຈີໃນແກດເສັ້ນທາງຈອກແມສີປໍນັ້ນ ໃກ້ໆມີສຽງກອງແຕກ ແລະ ລົດກະອັນກວ່າມາຈ້ອມເສັ້ນທາງຫຼົງນັ້ນໄດ້ກຶ້ງກ້າງອຶດໄວ້ໂຈຄາວເສເຍົາ. ຈ້ອມສັງຂ່າວໃນພື້ນທີ່ອອກໄວ້ວ່າ ເມື່ອໃນເສັ້ນທາງຫຼົງເມືອງໂຮມຕຸມ ໂຄກຶດຈອກແມນາງໜອງຂຽວນັ້ນໄດ້ເປີດປັນຄົນເມືອງກວ່າມາເຍົາວ່າໃນ. ປັດຕອນເສັ້ນທາງເມືອງກຸດຈອກແມໃນຕໍ່ເຖິງເມືອງຕາງນັ້ນເຂົ້າກວ່າໄດ້ຢູ່ເສຕາ ກ້ອຍການໃນເວງຈອກແມແຕ່ອຳໄປເຂົ້າກວ່າໄດ້ໃນເຍົາ. ໄວເສທັບຊຶກມານຮຸບຊິມໄດ້ຂຶ້ນເວງຈອກແມເຍົານັ້ນ ໄດ້ຫັນເງົາຕ້ອງອັນກ້ວຍເຮັດການຫວຸນທັນຝ່າຍຫ້ອງການກຸລອງລອງ ຂຶ້ນຮອດແຜວມາແຜ່ຈອດເນີອອນລາຍເສຕາ ເກາະກ້ອຍກາຄົນເມືອງອັນປາຍເພໄວ້ນັ້ນແຕ່ ກໍໄປປາຕາມໃຈໄລ່ເງົາລາຍ ແລະ ຍັງໄປຫັດປອກເຮືອນເຢກັນນັ້ນມີໄວ້ຕັ້ງນຳໃນເຍົາ. ເວງຈອກແມນັ້ນໄດ້ຖືກຊຶກປລອງ TNLA ອ່ອນເອົາຈຸ້ມລຸກຟື້ນທະນຸ DPLA ແລະ ຈຸ້ມລຸກຟື້ນ PDF ອັນ TNLA ປົກປ້ອງກ້ຳຈ່ອຍແຖມປັນການຊຶກ ແລະ ເຄື່ອງກອງກາງເຊິ່ງນັ້ນ ຕຶກຊິມເອົາເມື່ອພ້ອງແຜນການຢັນຊຶກ 1027 ປອກຄຳ 2 ນັ້ນເສ. ໄວຫຼັງນັ້ນປີປາຍເຍົາ ຊຶກມານໂທຊຶກເຂົາຕຶກຊິມເອົາໄດ້ຂຶ້ນເມື່ອວັນທີ 1 ເດືອນອອກໂທບານັ້ນໃນເຍົາ. ຜູ້ລຽບເຫັນການຊຶກເຂົາແຕ່ທັດສັງລັດວ່າ ໄວເສທັບຊຶກຫຼົງປອງຈຶ່ງກຸມກຳໄດ້ຂຶ້ນເວງຈອກແມເຍົານັ້ນ ຊຶກມານຈັ່ງເຕແຮນຊຶກສືບຂຶ້ນຫຼໍ່ຕຶກເອົາເວງສີປໍ ອັນມີທີ່ເນີເສັ້ນທາງຫຼົງເມືອງໂຮມຕຸມລາຊຽວ ເວງເຫຼືອນັ້ນແທງອຳຫ່າງໃນເຍົາ. ເມື່ອໃນນັ້ນກໍທີ່ເນີໃຈເວງສີປໍ ແລະ ນ້ຳສັນກໍຊຶກມານເອົາເຮືອບິນປ່ອຍໃສ່ TNLA ວ່າໃນ. ທີ່ເນີໃຈເວງສີປໍ ແລະ ເວງນ້ຳສັນ ອັນທັບຊຶກປລອງ TNLA ເຂົາກຸມກຳໄວ້ຢູ່ນັ້ນ ເມື່ອຫຼຽວໃນອຳມີປາງຕຶກສັງເສຕາ. ເມື່ອວານໃນໄດ້ຖືກຕັ້ງເຮືອບິນຊຶກມານ ທັບຊຶກມານເອົາໝາກປ່ອຍໃສ່ແທງໃນເຍົາ. ໃນວັນທີ 4 ເດືອນອອກໂທບາ ເມື່ອວາຍາມກາງໃນ 7 ໂມງ 49 ນາທີນັ້ນ ຊຶກມານເອົາເຮືອບິນຕຶກເຈັດໄຟດາລຳໜຶ່ງ ແລະ ໝາກລົງ 250 ປອນ ສອງລູກຕົກໃສ່ຊຶກປລອງ TNLA ທີ່ເນີປາງເຊົາຊຶກເກົ່າຊຶກມານທີ່ບ້ານຫ້ວຍ ອັນມີຮິມນ້ຳຮູນ້ອຍນັ້ນວ່າໃນ. ນອກເຫຼືອເສນັ້ນກໍເມື່ອວານໃນກ້ອຍດັ່ງກ່າວ ໃນຄາວຍາມໄວວັນ 12 ໂມງ 28 ນາທີໃນກໍ ຊຶກມານເອົາເຮືອບິນເຈັດໄຟດາເຂົ້າປ່ອຍໝາກລົງລົງໃສ່ໃນເວງນ້ຳສັນ ໜ້າດິນພອງງາມປລອງແທງເໝືອນກັນເສຕາ. ກ້ອຍກາລາຍໂຫຍ່ອຍລອງຕຸ້ມເຕີທັງສອງອອງຕີນີ້ແຕ່ອຳໄປໄດ້ຮູ້ຈ້ອມໃນເຍົາ. ນອກເສນັ້ນກໍເມື່ອໃນວັນທີ 3 ເດືອນອອກໂທບານັ້ນກໍເຮືອບິນຕຶກລຳໜຶ່ງເຂົ້າປ່ອຍໝາກລົງໃສ່ ອັນມີນ້ຳໜັກ 500 ປອນ ສອງລູກລົງໃສ່ TNLA ທີ່ໂຮງແຮມກຸມູດາ ໂຮງແຮມຮາມ ອັນມີທີ່ບ້ານຈາມເຜິກ ຈະເວງສີປໍນັ້ນໃນເຍົາ. ແຕ່ເອົາເດືອນຈຸລາຍວັນທີ 4 ມາຕໍ່ເຖິງໃນເດືອນອອກໂທບາວັນທີ 4 ນີ້ ທັບຊຶກມານເອົາເຮືອບິນເຂົ້າປ່ອຍໝາກລົງໃສ່ໃນເມືອງສີປໍໃນມີກວ່າ 11 ປອກຍາວວ່າໃນ. ເມື່ອໃນກໍດັ່ງກ່າວ ເມື່ອຄ່ຳວັນທີ 4 ເດືອນທັນວາ ປີ 2025 ຍາມກາງຄ່ຳ 8 ໂມງ 22 ນາທີນີ້ກໍ ເຮືອບິນທັບຊຶກມານເຂົາມາເອົາໝາກລົງປ່ອຍໃສ່ອ່ອງຕີຢູ່ເຊົາຊຶກປະລອງ TNLA ທີ່ໃນແຈເວງສີປໍແທງ. ອ່ອງຕີໝາກຕົກໃສ່ ແລະ ລາຍຫົວຍ່ອຍມັນແຕ່ກໍໄປໄລ່ຮູ້ຈ້ອມວ່າໃນ. ເອົາຄ່ະ ສືບສຽນໃນຊ້ຳ ເຮົາກະອ່ອນກັນກວ່າຖ່ອມຍິນດ້ວຍແທງຂ່າວເງົາອັນມີຫົວຂໍ້ຊື່ວ່າ ຊຶກວ້າຕີໄລ່ຄົນຈົງລິນເຂົາລັກຄຳໃນຮ້ານຂາຍຄຳ ທີ່ເວງນ້ຳຕຶກ. ຊຶກວ້າ UWSA ປືນເຜົາວ່າຕີໄລ່ຄົນກໍອັນຂຸດຈົງລິນເສເຂົາລັກໃນຮ້ານຂາຍຄຳ ທີ່ໃນແຈເວງນ້ຳຕຶກນັ້ນນະຍາວ. ຄົນລັກກໍໃນເຂົາລັກທີ່ເຮືອນຫຼັງໜຶ່ງອັນມີທີ່ເວງນ້ຳຕຶກ ໃນໜ້າດິນຊຶກວ້າຕົງໜຶ່ງກຸມກຳໄວ້. ເມື່ອໃນວັນທີ 1 ເດືອນທັນວາ ປີ 2025 ນັ້ນວ່າໃນ. ຄົນລັກໃນຊື່ຮ້ອງວ່າ ອາເຊັງ ອາຍຸ 27 ປີ ເປັນຄົນຕັ້ງໜ້າດິນໂກກ້າງຕົງໜຶ່ງກຸມກຳ. ມັນໃຊ້ລາຕີປລິກວ່າວ່າ ຄັນຄຳຂຶ້ນມາກູມື້ກູວັນ ເຂົາສ້າງເຮືອນເຢ ແລະ ສ້າງລັກຄຳເສ ແຕ່ເອົາກວ່າຂາຍເສສ້າງເຮືອນວ່າໃນ. ມັນໃຊ້ໃນເຂົາລັກຈົນເອົາໂຄຂອງເງິນຄຳໃນຮ້ານຂາຍຄຳ ຫ້ອງຂອງເຈົ້າຄືແຂທີ່ເວງນ້ຳຕຶກ ແຈຕອນຫົວປາງ ເມື່ອວັນທີ 28 ເດືອນທັນວາ ປີ 2025 ຍາມກາງເຊົ້າ 5 ໂມງ. ມັນໃຊ້ລາແທງວ່າ ໄດ້ສັ່ງໂຄຂອງຂຸດຈົງລິນຕາງອອນລາຍເສ ຂຸດຈົງລິນເຂົ້າຈູໃນຮ້ານ ທີ່ໄວ້ຄຳນັ້ນ ຕາເຂົ້າດັ່ງກ່າວວັນ ໄດ້ຕິດຕໍ່ຈູຄົນຊື້ຄຳຕາງອອນລາຍຜ່ານຕາງກຸຍຊູສແອັບເມືອງແຂ ອັນມີທີ່ເມືອງລາ ຂາຍຄຳກວ່າຕາ 551 ກຣາມ 1 ກຣາມລະ 840 ຢວນ ຕາກາຂັນເງິນ 463,000 ຢວນ ແມ່ນເງິນມານໝອກ 2,700 ແສນປຽ. ຄຳແລະເງິນອັນກຶດເຫຼືອໃນມືແຕ່ເກັບໄວ້ດີໆເສ ຂຶ້ນປອກມານ້ຳຕຶກ. ວັນທີ 1 ເດືອນທັນວາ ປີ 2025 ພ້ອງຍາມກາງໃນໝອກ 9 ໂມງເຄິ່ງ ພ້ອງຮອດເຖິງທີ່ໂຄຫົວປາງນັ້ນ ຍາຊຶກວ້າ UWSA ເປີແຫ່ກວດທັດເສ ທີ່ຍອບໄລ່ມັນໃຊ້ ຊຶກວ້າແຕ້ມຕ່າງໄວ້ໜັງໃນ. ເອົາຄະ ເລື່ອງສຸດນີ້ກໍຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຕັ້ງເສັງຢູ່ຄະອໍ. ເລື່ອງສຸດນີ້ກໍໜັງຫືພີ່ໆນ້ອງໆເຮົາເຂົາຕຽມດູດຫ້ຳຂ່າວເງົາຄືດັນໂຕເມືອງເຮົາຄະ ທີ່ໃນຄລິບວິດີໂອຫົວໜ້ານັ້ນ. ສຳລັບພີ່ນ້ອງເຂົາໄປໄລ່ຕິດຕາມໄວ້ປັນຊ່ອງຢູທູບເຮົາຄະ ສີເລີນມ່ວນໃນກໍ ແຄ່ນຕໍ່ຈອຍໄລ ຈອຍແຊ ຈອຍຕິດຕາມໄວ້ປັນແຮງໃຈໃຫຍ່ນຳເສກຳຄະ. ເໝີສູງຕັ້ງເສັງຄະ.